ܫܠܡܐ ܠܘܟܘܢ ܚܙܝܢ̈ܐ ܡܘܚܒ̈ܐ، ܓܘ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܫܒܘܥܐ ܡܢ ܢܘܗܕܪܐ. ܐܕܝܘܡ ܗܕܝܪܐ ܝܘܚ ܠܐܟܐ ܩܐ ܗܘ ܐܡܘܪܝܐ ܗܘ ܕܝܠܗ ܬܚܘܬ ܫܡܐ ܠܫܢܐ ܝܡܐ ܘܝܪܬܘܬܐ ܐܘܡܬܢܝܬܐ، ܕܦܐܫ ܡܘܩܪܒܐ ܠܗ ܕܟܬܘܪ ܪܘܒܝܢ ܒܝܬ ܫܡܘܐܝܠ. ܒܕܟܪܐ ܕܝܘܡܐ ܬܒܝܠܝܐ ܕܠܫܢܐ ܕܝܡܐ ܡܘܩܝܡ ܠܗ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܠܚܕ ܐܡܘܪܝܐ ܬܚܘܬ ܫܡܐ ܠܫܢܐ ܝܡܐ ܘܗܝܝܘܬܐ ܐܘܡܬܢܝܬܐ، ܡܢ ܓܒܐ ܕܕܟܬܘܪ ܪܘܒܝܢ ܒܝܬ ܫܡܘܐܝܠ. ܘܐܗܐ ܥܠ ܐܘܢܐ ܕܚܡܘܪܒܝ ܕܝܠܗ ܬܒܥܬܐ ܠܩܢܛܪܘܢ ܘܒܗܕܪܬܐ ܕܟܢܫܐ ܡܢ ܟܠܗ ܫܘܦܢ̈ܐ. ܟܕ ܡܘܕܟܪܗ ܕܟܬܘܪ ܪܘܒܝܢ ܐܢܢܩܝܘܬܐ ܕܠܫܢܐ ܘܗܝܝܘܬܗ ܘܗܡܙܡܬܐ ܝܠܗ ܩܕܡ ܟܬܒܬܐ، ܟܕ ܠܫܢܐ ܗܘܡܙܡܐ ܒܘܫ ܥܬܝܩܐ ܝܠܗ ܡܢ ܠܫܢܐ ܟܬܝܒܐ. ܘܝܘܠܦܢܐܝܬ ܡܘܕܟܪܗ ܕܐܕܝܘܡ ܠܫܢܐ ܕܣܘܪܬ ܝܠܗ ܗܘ ܠܫܢܐ ܬܪܝܢܐ ܗܠܐ ܦܝܫܐ ܝܠܗ ܗܘܡܙܡܐ ܓܘ ܕܘܢܝܐ، ܘܦܝܫܠܗ ܝܗܒܐ ܦܘܪܣܬ ܩܐ ܒܩܪܬܐ ܕܒܘܩܪ̈ܐ ܡܢ ܓܒܐ ܕܐܢܝ ܕܗܕܝܪ̈ܐ ܝܗܘܘ ܬܡܐ. ܫܠܡܐ ܠܟܢܫܐ ܡܝܩܪܐ، ܫܠܡܐ ܠܐܪܚܐ، ܛܥܢܢܐ ܡܢܬܐ ܡܢ ܟܠܘܟܘܢ ܕܝܬܘܢ ܐܬܝܐ، ܐܝܬܠܝ ܐܝܩܪܐ ܩܐ ܟܠܘܟܘܢ، ܕܐܝܐ ܐܝܩܪܬܐ ܠܐ ܟܝܢܝܬܐ ܓܘ ܢܘܗܕܪܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܘܗܘܝ ܒܣܝܡ̈ܐ ܪܒܐ ܐܢܝ ܦܪ̈ܨܘܦܐ ܕܗܘܐ ܠܗܘܢ ܙܡܢ ܩܕ ܐܗܐ ܚܘܦܛܐ ܡܪܕܘܬܢܝܐ ܦܐܫ ܥܒܝܕܐ ܓܘ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ. ܠܦܘܬ ܪܥܝܢܝ ܐܢܐ ܓܗܐ ܩܕܡܝܬܐ ܝܠܗ ܐܗܐ ܦܪܣܬ ܗܘܝܐ ܩܐܠܝ ܓܘ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ. ܗܘܝ ܒܣܝܡ̈ܐ ܪܒܐ ܟܠܝܗܝ ܐܢܝ ܕܝܗܘܘ ܒܬܪ ܕܐܗܐ ܚܘܦܛܐ، ܘܦܪܝܫܐܝܬ ܚܒܪܝ ܡܩܪܒܐ ܡܝܩܪܐ ܠܘܪܢܣ ܢܕܪ، ܐܘܢ ܕܚܫܒܢ ܡܘܣܡ ܠܗ ܒܠܐ، ܘܒܚܫܒܢ ܐܗܐ ܝܠܗ ܚܕ ܦܬܚܬܐ ܕܬܪܥܐ ܚܝܠܢܐ ܓܘ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ، ܩܐ ܟܠܗ ܡܪ̈ܕܢܐ ܐܬܘܪܝܐ ܕܐܬܝ ܠܐܟܐ، ܡܢ ܟܠܗ ܫܒܛܐ، ܡܢ ܟܠܗ ܥܕܬܐ، ܡܢ ܟܠܗ ܓܘܢ̈ܐ، ܡܢ ܟܠܗ ܪܥܝܢܐ، ܩܕ ܡܩܪܒܝ ܡܐ ܕܐܝܬܠܗܘܢ ܩܐ ܟܢܫܢ ܒܪܝܟܐ. ܚܕ ܡܢܕܝ ܡܚܕܝܢܐ ܝܠܗ ܩܕ ܫܘܬܐܣܢ ܐܘܡܬܢܝ̈ܐ ܗܘܝ ܠܗܘܢ ܐܝܐ ܪܓܫܬܐ ܘܐܝܐ ܦܬܚܬܐ ܕܪܥܝܢܐ ܩܐ ܟܠܗ ܒܢܝ̈ ܐܘܡܬܢ ܐܝܟ ܕܐܡܝܪܝ. ܡܢܕܪܫ ܗܘܝܬܘܢ ܒܣܝܡ̈ܐ ܪܒܐ ܠܕܐܗܐ ܐܬܝܬܐ. ܐܢܐ ܡܘܚܢܝܐ ܝܘܢ ܡܢ ܟܢܫܐ ܐܡܝܢܐܝܬ، ܘܐܡܝܢܐܝܬ ܟܐ ܐܡܪܢ ܓܘ ܪܒܐ ܕܘܟܢ̈ܐ ܕܗܘܐ ܠܝ ܦܘܪܣܬ ܩܕ ܡܩܪܒܢ ܗܕܟܐ ܚܘܦܛ̈ܐ ܡܪܕܘܬܢܝ̈ܐ، ܩܕ ܓܘ ܐܬܪܐ ܕܝܡܐ ܗܠܐ ܐܢܐ ܒܘܫ ܪܓܫܢ ܩܕ ܐܝܬܠܢ ܪܘܚܐ ܐܘܡܬܢܝܬܐ ܫܪܝܪܬܐ، ܩܕ ܐܢܫ̈ܢ ܒܘܫ ܡܚܒܛܝ ܕܐܬܝ ܘܫܡܥܝ. ܡܢܕܪܫ ܐܢܐ ܒܛܥܢܐ ܡܢܬܐ ܡܢ ܟܠܘܟܘܢ ܘܐܝܩܪܐ ܐܝܬܠܝ ܩܐ ܟܠܘܟܘܢ ܕܠܐ ܦܘܪܫܢܐ. ܐܕܝܘܡ ܡܠܘܐܝ ܒܬ ܗܘܐ ܒܘܬ ܠܫܢܐ ܝܡܐ، ܠܫܢܐ ܝܡܐ، ܘܡܪܗܢ ܩܡܘ ܝܡܐ، ܠܐ ܕܝܡܐ، ܘܗܝܝܘܬܐ ܐܘܡܬܢܝܬܐ. ܗܠܒܬ ܚܕ ܡܢܕܝ ܥܣܩܐ ܝܠܗ ܩܕ ܐܣܪܚ ܠܗ ܗܝܝܘܬܐ ܐܘܡܬܢܝܬܐ ܒܠܫܢܐ ܝܡܐ. ܐܝܢܐ ܟܕ ܥܝܪܘܬܐ ܐܘܡܬܢܝܬܐ، الوعي القومي، ܟܠܝܐ ܝܠܗ ܘܣܢܝܕܐ ܝܠܗ ܠܕܐܢܝ ܬܪܝ ܐܩܠܬ̈ܐ، ܗܢܘ ܕܝܢ ܠܫܢܐ ܘܡܪܕܘܬܐ. ܗܘ ܒܪܢܫܐ ܝܢ ܗܝ ܐܘܡܬܐ ܝܢ ܗܘ ܟܢܫܐ ܕܗܘܐ ܠܗ ܥܝܪܘܬܐ ܓܘ ܠܫܢܗ ܝܡܐ ܘܓܘ ܡܪܕܘܬܐ ܓܘܢܐܝܬ، ܐܢܐ ܚܫܒܢ ܗܘ ܟܢܘܫܝܐ ܝܢ ܗܝ ܐܘܡܬܐ ܒܬ ܐܙܠܐ ܠܩܕܡܐ. ܡܐ ܦܝܫܐ ܐܚܢܢ ܡܨܚ ܦܠܚܚ ܡܚܕܕܐ؟ ܝܠܗ ܗܘ ܚܩܠܐ ܕܡܪܕܘܬܐ. ܡܪܕܘܬܐ، ܕܝܠܗ ܐܣܐ ܕܡܪܕܘܬܐ ܘܥܝܪܘܬܐ ܐܘܡܬܢܝܬܐ ܡܢܕܪܫ ܒܬ ܐܡܪܢܗ، ܕܝܠܗ ܡܫܬܐܣܐ ܠܗܝܝܘܬܐ ܐܘܡܬܢܝܬܐ، ܝܠܗ ܠܫܢܐ ܝܡܐ. ܣܒܒ ܐܝܡܢ ܕܠܫܢܐ ܗܘܐ ܚܕ، ܐܝܡܢ ܕܠܫܢܐ ܗܘܐ ܚܕ ܘܟܠܢ ܡܨܚ ܦܠܚܚ ܡܚܕܕܐ ܓܘܗ، ܟܠܗ ܥܕܬܐ، ܟܠܗ ܓܒ̈ܐ، ܟܠܗ ܫܘܬܐܣ̈ܐ، ܟܠܗ ܪܥܝܢܐ ܡܨܚ ܦܠܚܚ ܡܚܕܕܐ، ܣܒܒ ܚܕ ܠܫܢܐ ܝܠܗ. ܐܢ ܝܠܗ ܚܕ ܠܫܢܐ، ܡܕܝܢ ܒܬ ܡܫܬܐܣ ܠܚܕܐ ܗܝܝܘܬܐ ܐܘܡܬܢܝܬܐ. ܟܡܐ ܕܗܘܝ ܓܘܪܒܐ ܘܢܣܝܘܢܐ ܩܕ ܐܢܫ̈ܐ ܝܢ ܫܘܬܐܣ̈ܐ ܐܝܬ ܠܗ ܒܥܝ ܥܒܕܝ ܐܘܡܬܘܬܐ ܦܪܝܥܐ، ܗܘ ܡܢܕܝ ܐܢܐ ܚܫܒܢ ܠܐ ܒܪܐ. ܣܒܒ ܐܝܟ ܕܟܐ ܗܡܢܢ، ܬܘܕܝܬܐ، ܟܠ ܬܘܕܝܬܐ ܕܗܘܝܐ، ܬܘܕܝܬܐ ܕܝܢ، ܬܘܕܝܬܐ ܠܐ ܒܢܝܐ ܐܬܪܐ. ܚܕ ܡܢܕܝ ܠܐ ܡܬܗܘܝܢܐ ܝܠܗ ܬܘܕܝܬܐ ܡܨܝܐ ܒܢܝܐ ܐܬܪܐ. ܐܕܝܘܡ ܚܙܝܐ ܝܠܗ، ܩܡ ܥܝܢܢ ܝܠܗ. ܝܥܢܝ، ܐܢܐ ܒܥܝܢ ܕܐܡܪܢ، ܓܘ ܕܐܘܐ ܓܓܠܐ ܕܝܘܚ ܗܘܐ ܪܒܐ ܪܒܐ ܦܪܝܫܐ ܐܒܗ، ܡܬܦܪܫܢܐ ܐܒܗ، ܓܓܠܐ ܕܡܪܕܘܬܐ، ܐܕܝܘܡ ܟܐ ܚܙܢ ܓܢܢ ܐܝܟ ܐܘܡܬܐ، ܐܚܢܢ ܝܘܚ ܗܝ ܐܘܡܬܐ ܒܘܫ ܠܒܬܪܐ ܓܘ ܡܪܕܘܬܐ ܡܢ ܕܐܢܝ ܥܡܡ̈ܐ ܕܝܢܐ ܫܒܒܢ. ܪܒܐ ܣܒܒ̈ܐ ܐܝܬ ܗܠܒܬ، ܒܠܟܐ ܕܫܘܠܛܢܐ ܠܝܬܠܢ، ܒܠܟܐ ܕܙܘܙ̈ܐ ܠܝܬܠܢ، ܒܠܟܐ ܕܠܐ ܡܘܕܝ ܠܝܬܠܢ. ܘܐܢܐ ܗܪ ܡܢܕܝ ܗܝܡܢܝܬܢ، ܐܚܢܢ ܐܕܝܘܡ، ܩܡܘ ܒܠܝܓܐ ܝܘܚ ܒܠܫܢܐ ܘܠܡܐ ܠܫܢܐ، ܐܕܝܘܡ ܟܘ ܡܢܕܝ ܠܝܬܠܢ ܦܝܫܐ ܫܒܘܩ ܡܢ ܠܫܢܐ ܕܝܡܐ. ܟܕ ܠܝܬܠܢ ܦܝܫܐ ܫܒܘܩ ܡܢ ܕܐܘܐ ܠܫܢܐ، ܗܘܝܚ ܐܠܝܨ̈ܐ، ܐܬܚ ܝܗܒܚ ܢܘܗܪ̈ܐ، ܝܢ ܝܗܒܚ ܐܡܘܪ̈ܝܐ، ܝܢ ܝܗܒܚ ܪܥܝܢܐ ܒܘܬ ܠܫܢܢ. ܣܒܒ ܐܘܐ ܠܫܢܢ ܝܠܗ ܗܘ ܣܛܘܟܣܐ ܒܘܫ ܚܝܠܢܐ ܓܘ ܗܝܝܘܬܢ ܐܘܡܬܢܝܬܐ. ܝܥܢܝ ܚܕ ܐܢܫܐ ܕܗܡܙܡ ܣܘܪܬ، ܐܘܐ ܣܘܪܝܐ ܝܠܗ. ܣܒܒ ܐܚܢܝ ܡܢ ܓܠܕܐ ܐܡܝܪܐ ܝܘܚ ܓܘ ܠܫܢܢ ܝܠܗ، ܐܘ ܐܝ ܚܫܠܬܐ ܕܠܫܢܢ ܝܠܗ، ܩܘܪܕܝܐ، ܟܐ ܡܚܟܐ ܩܘܪܕܬ، ܥܪܒܝܐ، ܥܪܒܬ، ܬܘܪܟܝܐ، ܬܘܪܟܬ، ܦܪܣܝܐ، ܦܪܣܬ. ܐܝܕܢ ܣܘܪܝܐ ܒܗܡܙܡ ܣܘܪܬ. ܗܕܝܐ ܐܝܐ ܣܘܪܬ ܕܝܘܚ ܐܚܢܢ ܒܝܫܐ ܒܝܗ، ܡܐܝܟܐ ܐܬܐ ܠܗ؟ ܠܐ ܟܐ ܝܕܥܚ ܡܐܝܟܐ ܐܬܐ ܠܗ ܣܘܪܬ. ܗܕܝܐ ܠܐ ܐܢܐ ܒܐܡܪܐ ܝܘܢ، ܐܠܐ ܟܬܒ̈ܐ ܒܐܡܪܐ ܝܢܐ ܘܚܕܟܡܐ ܡܢ ܫܘܦܠܛ̈ܐ، استنتاجات. ܘܐܢܐ ܗܠܒܬ ܚܕ ܡܢܕܝ ܐܚܪܢܐ ܟܐ ܗܡܢܢ، ܩܡ ܫܪܢ ܓܘ ܡܠܘܐܝ، ܟܠ ܡܢ ܕܠܫܢܗ ܝܡܐ ܝܠܗ ܣܘܪܬ، ܘܟܠ ܡܢ ܕܗܡܙܡ ܓܘ ܒܝܬܗ ܥܡ ܝܠ̈ܐ، ܥܡ ܒܟܬܗ، ܥܡ ܒܒܗ، ܥܡ ܒܢܘܢ̈ܗ ܣܘܪܬ، ܘܚܕܟܡܐ ܚܘܦܛ̈ܐ ܙܐ ܡܪܬܢܝܐ ܣܘܪܬ، ܐܘܢ ܣܘܪܝܐ ܝܠܗ. ܘܣܘܪܝܐ ܠܦܘܬ ܪܥܝܢܐ ܕܪܒܐ ܡܢ ܝܠܝܦ̈ܐ ܬܒܝܠܝ̈ܐ ܝܗܘܐ ܕܓܢܢ، ܣܘܪܝܐ ܟܐ ܕܐܪ ܠܐܬܘܪܝܐ، ܠܐܫܘܪܝܐ، ܠܐܬܘܪܝܐ. ܐܢܐ ܗܡܙܘܡܢ ܠܫܢܐܝܬ، ܘܐܢܐ ܠܐ ܦܠܚܢ ܓܘ ܕܐܝܐ ܦܢܝܬܐ ܕܠܒܐ. ܐܝܐ ܦܢܝܬܐ ܕܠܒܐ ܩܡ ܣܛܡܐ ܠܗ ܒܝܬܢ. ܐܘ ܢܘܗܐ عاطفة ܩܡ ܣܛܡܐ ܠܗ ܒܝܬܢ. ܐܢܐ ܦܠܚܢ ܓܘ ܕܐܝܐ ܦܢܝܬܐ. ܘܐܢܐ ܚܫܒܢ ܚܕ ܡܢ ܥܠܬܢ ܓܘ ܪܢܝܐ ܐܘܡܬܢܝܐ ܐܬܘܪܝܐ ܝܠܗ، ܐܚܢܢ ܪܒܐ ܒܠܝܓ ܠܢ ܬܫܥܝܬܐ، ܗܠ ܐܝܓܗ ܕܡܝܬ ܠܢ ܓܘ ܬܫܥܝܬܐ. ܐܚܢܢ ܡܝܬܐ ܝܘܚ ܓܘ ܬܫܥܝܬܐ. ܟܕ ܐܢܐ ܝܕܥܢ، ܦܚܠܬܐ، ܬܫܥܝܬܐ ܕܝܢ ܝܠܗ، ܗܝܟ ܚܕ ܠܐ ܡܨܐ ܫܩܠ ܠܗ ܡܢܢ. ܐܘ ܠܫܢܐ ܕܝܢ ܕܝܢ ܐܕܝܘܡ ܗܡܙܘܡܐ ܒܘܬ ܕܝܗ، ܐܘ ܠܫܢܐ ܦܝܫܐ ܝܠܗ ܡܘܩܪܝܐ ܓܘ ܕܐܢܝ ܒܬܝ ܨܘܒܐ ܒܘܫ ܥܠܝܐ ܓܘ ܕܘܢܝܐ. ܝܗܒܝ ܒܝܗ ܣܗܕܘܬܐ، شهادات، ماجستير ودكتوراه، ܐܢ Cambridge، ܝܢ Oxford، ܝܢ Toronto، ܝܢ Chicago، ܝܢ Sorbonne، ܝܢ. ܠܫܢܢ ܠܐ ܒܘܫ ܡܐܬ ܓܘ ܕܐܢܝ، ܗܐ. ܐܦܢ ܕܠܫܢܐ ܠܐ ܝܠܗ ܓܘ ܟܬܒ̈ܐ. ܠܫܢܐ ܐܢ ܠܐ ܗܘܐ ܥܠ ܣܦܘ̈ܬܐ، ܦܐܫ ܓܘ ܟܬܒ̈ܐ. ܐܢܝ ܒܩܪܝ ܠܗ ܚܕܟܡܐ ܐܢܫ̈ܐ. ܠܫܢܐ ܐܢ ܠܐ ܗܘܐ ܠܣܦܘ̈ܬܐ ܕܫܒܪ̈ܐ، ܗܘ ܠܫܢܐ ܠܐ ܐܙܠ ܠܩܕܡܐ. ܐܝܕܢ ܐܘܐ ܠܫܢܢ ܕܝܠܗ ܟܠܗ ܕܘܢܝܐ ܡܝܩܘܪ ܠܗ ܘܡܩܪܘܝܐ ܠܗ ܘܒܝܕܥܐ، ܐܝܟ ܡܐܝܟܐ ܟܡܐ ܐܝܬ ܐܣܘܪܐ ܒܝܠܗ ܦܝܫܐ ܐܚܢܢ ܐܝܐ ܣܘܪܬ ܕܝܢ، ܟܡܐ ܐܝܬ ܐܣܘܪܐ ܒܝܠܢ ܒܝܠ ܠܫܢܐ ܐܟܕܝܐ ܝܡܐ ܕܝܗܘܐ ܠܐܟܐ ܚܕ ܥܕܢܐ ܫܘܠܛܢܐ. ܘܡܢ ܐܟܕܝܐ ܦܠܛ ܠܗܘܢ ܐܢܝ ܠܫܢ̈ܐ ܐܚܪ̈ܢܐ، ܐܢ ܝܠܗ ܐܪܡܝܐ، ܝܢ ܥܪܒܝܐ، ܝܢ ܥܒܪܝܐ، ܝܢ ܚܒܫܝܐ. ܐܢܝ ܝܗܘܐ ܚܕ ܥܕܢܐ ܡܢ ܥܕܢܬ̈ܐ ܠܥܙܐ. ܟܠ ܚܕ ܡܢܗ ܩܢܙ ܠܗ ܓܘ ܕܘܟܬܐ ܡܥܝܢܬܐ، ܘܩܡ ܗܘܐ ܠܗ ܣܦܪܝܘܬܐ، ܦܝܫ ܠܗ ܠܫܢܐ. ܐܝܢܐ ܐܝܐ ܣܘܪܬ، ܐܘܐ ܠܫܢܐ ܕܝܢ، ܐܘܐ ܣܘܪܬ، ܘܐܝܟ ܕܝܘܚ ܒܐܡܪܐ ܣܘܪܬ، ܐܚܢܢ ܣܘܪܬ ܠܐ ܝܠܗ ܠܫܢܐ ܐܝܟ ܠܫܢܐ ܣܘܪܝܝܐ ܟܠܣܝܟܝܐ. ܐܚܢܢ ܓܘ ܠܫܢܐ، ܓܘ ܝܘܠܦܢ ܠܫܢܐ، ܟܐ ܦܪܫܚ ܓܘ morphology، ܓܘ تصريف. ܐܝܡܢ ܚܕ ܠܫܢܐ تصريف ܕܝܗ ܚܕ ܡܢܕܝ ܝܠܗ ܘܐܚܪܢܐ ܚܕ ܡܢܕܝ ܐܚܪܢܐ، ܐܢܝ ܬܪܝ ܠܫܢ̈ܐ ܝܢܐ. ܠܐ ܝܠܗ ܚܕ ܠܫܢܐ. ܐܝܓܗ ܕܐܡܪܬ ܐܬܟܬܘ، ܒܣܘܪܝܝܐ ܟܠܣܝܟܝܐ، ܘܒܣܘܪܬ ܝܠܗ ܦܝܫܠܗ ܟܬܝܒܐ، ܐܢܝ ܬܪܝ ܠܫܢ̈ܐ ܝܢܐ. ܐܝܓܗ ܕܐܡܪܬ ܝܘܣܦ ܝܠܗ ܡܠܦܢܐ، ܒܣܘܪܬ، ܘܐܡܪܬ ܝܘܣܦ ܐܝܬܘܗܝ ܡܠܦܢܐ، ܐܢܝ ܬܪܝ ܠܫܢ̈ܐ ܝܢܐ. ܗܕܝܐ ܩܘܪܒܐ ܝܢܐ ܡܚܕܕܐ؟ ܗܐ، ܣܒܒ ܚܕ ܝܡܐ ܐܝܬܠܗܘܢ. ܚܘ ܠܐ ܒܣ ܐܝܐ ܣܘܪܬ ܘܣܘܪܝܝܐ ܩܘܪܒܐ ܝܢܐ ܡܚܕܕܐ. ܐܢ ܡܝܬܚ ܚܕ ܟܝܢܝܐ ܝܢ ܚܕ ܝܦܢܝܐ ܘܝܬܒ ܠܐܟܐ ܫܡܥ ܐܢܐ ܐܡܪܢ، ܝܢ ܐܚܬܘܢ ܐܡܪܝܬܘܢ، ܫܠܘܡ، ܫܠܡܐ، سلام، ܐܘ ܓܦܢܝܐ ܕܐܡܪ ܐܘ ܚܕ ܠܫܢܐ ܝܠܗ. ܐܢ ܐܡܪܢ ܫܡܫܐ، ܝܢ שמש ܥܒܪܝܐ، ܝܢ شمس بالعربية، ܐܢܝ ܚܕ ܝܡܐ ܐܝܬܠܗܘܢ. ܐܢܝ ܠܫܢ̈ܐ ܚܕ ܥܕܢܐ ܡܢ ܥܕܢܬ̈ܐ ܝܗܘܐ ܒܐܡܪܐ ܚܕ ܝܡܐ. ܗܕܝܐ ܗܠ ܐܝܟ ܕܐܡܝܪܝ، ܟܠ ܚܕ ܗܘܐ ܠܗ ܓܘ ܚܕ ܐܬܪܐ، ܓܘ ܚܕ ܕܘܟܬܐ، ܓܘ ܚܕ جغرافيا، ܬܡܐ ܓܘܪܘܣ ܠܗ، ܬܡܐ ܡܛܘܪ ܠܗ، ܘܡܗܘܐ ܠܗ ܣܦܪܝܘܬܐ، ܦܝܫ ܠܗ ܠܫܢܐ. ܡܫܘܢܐ ܠܗ ܡܢ ܠܥܙܐ ܠܠܫܢܐ. ܗܪ ܗܕܟ ܠܫܢܐ ܠܬܝܢܝܐ. ܠܫܢܐ ܠܬܝܢܝܐ ܝܗܘܐ ܚܕ ܠܫܢܐ ܒܟܠܗ ܝܘܪܘܦ. ܗܠ ܕܡܛܐ ܠܗ ܚܕ ܥܕܢܐ ܐܢܫ̈ܐ ܠܐ ܩܡ ܠܗ ܦܪܡܐ ܠܫܢܐ ܠܬܝܢܝܐ. ܣܒܒ ܦܝܫ ܠܗ ܐܚܟܝ ܠܫܢܐ ܕܥܕܬܐ. ܗܪ ܡܐܟ ܕܝܠܗ ܠܫܢܢ ܣܘܪܝܝܐ ܟܠܣܝܟܝܐ، ܐܢܫ̈ܢ ܓܘ ܟܠܗ ܦܢܝ̈ܬܢ ܠܐ ܦܪܡܝ ܠܗ. ܐܘܐ ܝܠܗ واقع، ܐܘܐ ܝܠܗ ܡܢܕܝ ܕܝܠܗ ܒܪܝܐ. ܗܕܝܐ ܐܝܟ ܕܐܡܝܪܝ، ܐܢܝ ܬܪܝ ܠܫܢ̈ܐ، ܬܪܝ ܠܫܢ̈ܐ ܝܢܐ ܩܘܪܒܐ ܝܢܐ ܠܚܕܕܐ، ܗܝ ܣܒܒ ܚܕ ܝܡܐ ܐܝܬܠܗܘܢ. ܒܠܟܐ ܕܗܠ 70، ܗܠ 70، ܗܠ 65 ܓܘ 100 ܡܢ ܣܘܪܬ ܐܝܬ ܓܘ ܣܘܪܝܝܐ، ܝܢ ܓܘ ܣܘܪܝܝܐ ܐܝܬ ܓܘ ܣܘܪܬ. ܐܝܢܐ ܐܢ 35 ܓܘ 100 ܠܝܬ. ܐܝܡܢ ܕܚܙܚ ܚܕ ܚܒܪܐ، ܘܟܠ ܠܫܢ̈ܐ، ܐܝܡܢ ܕܚܙܚ ܚܕ ܚܒܪܐ ܠܝܬ ܠܗ ܫܪܫܐ ܓܘ ܠܟܣܝܩܘܢ ܣܘܪܝܝܐ، ܐܝܕܢ ܡܐܝܟܐ ܐܬܐ ܠܗ؟ ܓܪܓ ܬܚܡܢܚ. ܝܥܢܝ ܐܚܢܝ ܐܝܐ ܣܘܪܬ ܡܐܝܟܐ ܡܘܬܝܐ ܠܢ؟ ܚܙܚ ܒܣ ܐܚܢܝ ܗܡܙܡܚ ܣܘܪܬ. ܫܒܒܢ ܠܐܟܐ ܗܝܟ ܚܕ ܠܐ ܗܡܙܡ ܣܘܪܬ. ܡܐܝܟܐ ܡܘܬܝܐ ܠܢ؟ ܚܘ ܠܐ ܡܫܡܝܐ ܐܨܠܐ ܝܠܗ. ܠܐ ܐܝܬ ܚܕ ܡܢܕܝ. ܩܐ ܒܘܬ ܗܕܟ، ܐܚܢܢ ܚܫܒܚ ܐܘܐ ܠܫܢܢ ܣܘܪܬ ܝܗܘܐ ܗܘ ܠܫܢܐ ܕܦܝܫ ܠܗ، ܕܝܠܕ ܠܗ، ܕܒܪܐ ܠܗ ܡܢ ܚܘܚܬܐ، ܡܢ ܙܘܓܬܐ، ܡܢ ܓܒܪܬܐ ܐܟܕܝܐ ܒܐܪܡܝܐ ܓܘ ܕܐܢܐ ܐܬܪ̈ܘܬܢ. ܘܡܝܬܚ ܚܕ ܛܘܦܣܐ، ܚܕ ܣܗܕܘܬܐ، ܣܝܡܘܢ ܦܪܦܘܠܐ ܚܕ ܡܢ ܝܠܝܦ̈ܐ ܕܐܬܘܪܝܘܬܐ، ܒܐܡܪܐ ܝܠܗ، ܐܬܘܪ̈ܝܐ ܕܪܐ 8 ܩܕܡ ܡܫܝܚܐ ܡܝܬܘܝܐ ܝܠܗ ܗܠ 4 ܡܠܝܘܢ̈ܐ ܘܦܠܓܐ ܡܢ ܕܐܢܝ ܐܢܫ̈ܐ ܕܝܗܘܘ ܐܝܟ بدو، ܘܣܗܡܐ ܙܘܕܐ ܡܢܝܗܝ ܗܘ ܒܐܡܪܐ ܝܠܗ ܐܪܡܝܐ ܝܗܘܐ، ܡܝܬܘܝܐ ܝܠܗ ܡܢ ܡܥܪܒܐ ܕܐܬܘܪ، غرب ܕܐܬܘܪ، ܡܝܬܘܝܐ ܝܠܗ ܓܘ ܡܕܝܢܬ̈ܐ ܕܐܡܦܪܛܘܪܘܬܐ ܕܐܬܘܪ̈ܝܐ. ܒܪܒܘܙ ܠܗ ܓܘ ܢܝܢܘܐ ܘܓܘ ܒܒܠ، ܓܘ ܚܕܝܐ ܘܓܘ ܐܘܪܡܝ ܘܓܘ ܛܘܪ ܥܒܕܝܢ ܘܫܪܟܐ. ܠܐܟܐ ܚܒܛܐ ܝܢܐ، ܚܒܛܐ ܝܠܗ ܠܫܢܐ ܐܪܡܝܐ ܒܠܫܢܐ ܐܟܕܝܐ. ܘܐܢܐ ܐܝܐ ܗܠܒܬ، ܝܥܢܝ، ܐܝܘܐ تيوريا ܕܝܝ، نظرية ܕܝܝ، ܓܘ ܫܩܠܬܐ ܕPhD ܥܒܕ ܠܝ دفاع ܐܠܗ، ܓܘ ܚܕ ܕܘܪܫܐ، 4 ܣܥܬ̈ܐ ܡܢ ܕܘܪܫܐ. ܐܢܐ ܒܐܡܪܐ ܝܘܢ ܐܢܐ ܬܪܝ ܠܫܢ̈ܐ ܚܒܛ ܠܗܘܢ. ܐܢܐ ܠܐ ܗܡܢܢ ܩܕ ܚܕܟܡܐ ܐܡܪܝ ܐܪܡܝܐ ܫܩܠ ܠܗ ܫܘܦܐ ܕܐܟܕܝܐ. ܐܝܐ ܠܐ ܒܪܝܐ. ܠܝܬ ܠܫܢܐ ܫܩܠ ܫܘܦܐ. ܐܢ ܫܩܠ ܫܘܦܐ، ܒܫܩܠ ܫܘܦܐ ܚܕ ܡܬܚܐ ܝܪܝܟܐ. ܐܝܢܐ ܠܫܢܐ ܝܗܘܐ ܠܗ ܡܥܒܕܢܘܬܐ ܠܠܫܢܐ ܐܚܪܢܐ. ܗܐ، ܐܝܐ ܗܐ. ܟܠ ܐܬܘܪ̈ܝܐ ܐܝܟܐ ܕܝܢܐ، ܣܘܪܝܐ، ܝܢ ܓܘ ܬܘܪܟܝܐ، ܝܢ ܓܘ ܐܘܪܡܝ، ܝܢ ܠܐܟܐ، ܝܐܡܪܝ ܢܓܚ ܠܗ. ܐܦ ܚܕ ܠܐ ܐܡܪ ܢܨܚ ܠܗ. ܢܓܚ ܠܗ. ܥܩܪܐ ܕܡܠܬܐ ܝܠܗ نجح، عربي، ܐܝܢܐ ܣܘܪܥܦܐ ܕܝܢ ܝܠܗ. ܢܓܚ ܠܗ. ܐܝܐ ܠܐ ܕܝܢ ܝܠܗ، ܐܝܢܐ ܐܚܪܬܐ عربي ܝܠܗ. ܐܦ ܥܪܒܝܐ، ܥܪܒܝܐ ܐܝܬ ܠܗ ܚܒܪܐ ܕأستاذ. ܡܘܕܝ ܝܠܗ جذر ܕأستاذ؟ ܣܒܒ ܐܚܢܝ ܝܘܚ لغات اشتقاقية، ܝܥܢܝ ܐܝܬܠܢ ܥܩܪܐ ܕܡܠܬܐ. ܐܚܢܢ ܐܢܐ ܠܫܢ̈ܐ ܡܕܢܚܝ̈ܐ، ܐܝܬܠܢ ܥܩܪܐ ܕܡܠܬܐ، ܡܢ ܥܩܪܐ ܕܡܠܬܐ ܝܢܒܥ ܟܠ ܡܢܕܝ. ܫܡ ܦܥܘܠܐ، ܘܫܡ ܚܫܝܫܐ، ܘܫܡܐ ܐܚܪܢܐ، ܘܫܡܐ ܐܚܪܢܐ، ܘܫܘܪܝܐ ܘܛܒܐ، ܟܠܝܗܝ ܦܠܛܝ ܡܐܝܟܐ؟ ܡܢ ܡܠܬܐ. ܠܐ ܝܘܚ ܡܐܟ ܠܫܢ̈ܐ ܡܥܪܒܝ̈ܐ. ܝܥܢܝ write ܝܠܗ كتب، ܐܝܢܐ book ܠܝܬ ܠܗ علاقة ܒܗ. Library، مكتبة، ܠܝܬ ܠܗ علاقة ܒفعل write. ܐܚܢܢ ܠܐ، ܐܝܬܠܢ ܡܟܬܒܐ، ܘܐܝܬܠܢ ܟܬܒܐ، ܘܐܝܬܠܢ ܟܬܒ، ܘܫܪܟܐ ܘܫܪܟܐ ܕܠܫܢܐ. ܐܝܕܢ ܚܕܟܡܐ ܚܫܚܬܐ ܡܦܠܚܚ ܠܗܘܢ ܐܕܝܘܡ ܓܘ ܗܡܙܡܬܢ، ܠܝܬ ܠܗܘܢ ܫܘܦܐ ܓܘ ܠܫܢܐ ܝܢ ܓܘ ܠܟܣܝܩܘܢ ܣܘܪܝܝܐ. ܡܕܝܢ ܡܐܝܟܐ ܐܬܐ ܠܗܘܢ؟ ܐܢܐ ܦܪܨܘܦܐܝܬ ܟܐ ܚܫܒܢ ܐܘܐ ܙܘܘܓܐ، ܐܘܐ تلاقح ܕܗܘܐ ܠܗ ܒܝܠ ܐܟܕܝܐ ܘܐܪܡܝܐ ܓܘ ܒܝܬ ܢܗܪܝܢ، ܡܘܒܪܐ ܠܗ ܗܠ ܚܡܫܐ ܠܥܙ̈ܐ ܐܣܝ̈ܐ. ܘܗܠܒܬ ܐܘܐ منطقي ܝܠܗ، ܟܡܐ ܕجغرافيا ܗܘܝܐ ܓܘܪܬܐ، ܪܘܝܚܬܐ، ܝܥܢܝ واسعة، ܠܥܙ̈ܐ ܝܙܝܕܝ. ܕܠܐ ܦܘܫܟܐ، ܕܠܐ شك، ܐܢܫ̈ܐ ܕܐܘܪܡܝ ܠܐ ܦܪܡܝ ܗܘܘ ܠܐܢܫ̈ܐ ܕܐܘܪܗܝ. ܡܐܟ ܐܕܝܘܡ، ܐܢܫ̈ܐ ܕܒܨܪܐ ܠܐ ܦܪܡܝ ܠܐܢܫ̈ܐ ܕܡܘܨܠ. ܐܢܫ̈ܐ ܕܗܡܙܡܝ ܠܫܢܐ ܡܨܘܬܐ، ܗܐ. ܐܢܐ ܟܠܗ ܗܡܙܡܬܝ ܘܐܢܐ ܟܠܗ ܦܠܚ ܠܝ ܓܘ spoken language، ܓܘ ܠܫܢܐ ܡܘܚܟܐ ܦܠܚ ܠܝ ܐܢܐ. ܐܘܐ ܠܫܢܐ ܡܨܘܬܐ. ܐܘܐ ܡܢܕܝ ܓܪܓ ܟܠܢ ܝܕܥܚ ܠܗ، ܝܥܢܝ، ܘܟܠܢ ܪܓܫܚ ܒܗ. ܘܐܢܐ ܡܢܕܪܫ ܟܐ ܗܡܢܢ ܩܕ ܟܠ ܠܫܢܐ ܡܘܚܟܐ، ܝܢ ܡܠܝܠܐ، ܝܢ ܗܘܡܙܡܐ، ܝܢ ܡܨܘܬܐ، ܒܘܫ ܥܬܝܩܐ ܝܠܗ ܡܢ ܠܫܢܐ ܟܬܝܒܐ. ܓܘ ܟܠܗ ܠܫܢ̈ܐ، ܗܡܙܡܬܐ ܝܠܗ ܩܕܡ ܟܬܒܬܐ. ܠܡܐ؟ ܣܒܒ ܒܪܢܫܐ ܐܝܒܪܐ ܝܠܦ ܠܫܢܐ ܓܘ ܒܝܬܐ ܡܢ ܩܕܡ ܕܐܙܠ ܠܡܕܪܫܬܐ. ܠܐ ܒܠ ܚܕܟܡܐ ܐܢܫ̈ܐ ܠܐ ܐܙܠܝ ܠܡܕܪܫܬܐ، ܐܝܢܐ ܝܕܥܝ ܠܫܢܐ. ܝܡܬܢ ܟܠܗ ܗܡܙܡܝ ܗܘܘ ܣܘܪܬ. ܐܝܕܢ ܠܫܢܐ ܡܠܝܠܐ، ܠܫܢܐ ܟܬܝܒܐ ܒܘܫ ܥܬܝܩܐ ܝܠܗ ܡܢ ܠܫܢܐ ܟܬܝܒܐ. ܘܠܫܢܢ ܝܠܗ ܚܕ ܡܢܝܗܝ. ܐܝܐ ܬܐܘܪܝܐ ܝܠܗ. ܘܚܕ ܡܢܕܝ ܐܚܪܢܐ ܓܪܓ ܝܕܥܚ ܠܗ أكاديمياً ܘܝܘܠܦܢܐܝܬ، ܐܕܝܘܡ ܠܫܢܢ ܣܘܪܬ ܟܐ ܦܐܫ ܚܫܝܒܐ أكاديمياً، علمياً ܓܘ ܕܘܢܝܐ، ܝܠܗ ܗܘ ܠܫܢܐ ܬܪܝܢܐ ܕܗܠܐ ܦܝܫܐ ܝܠܗ ܗܘܡܙܡܐ. ثاني أقدم لغة ما زالت محكية في العالم. ܟܡܐ ܓܪܓ ܗܘܚ ܝܨܝܦ̈ܐ ܐܠܗ ܩܕ ܠܐ ܬܠܩ. ܟܡܐ ܕܘܢܝܐ ܝܨܝܦܬܐ ܝܠܗ ܐܠܗ ܩܕ ܠܐ ܬܠܩ، ܩܕ ܐܕܝ ܥܒܕܝ link، ܚܙܝ ܐܝܟܐ ܡܐܝܟܐ ܐܬܐ ܠܗ ܐܢܐ ܐܢܫ̈ܐ ܡܐܝܟܐ ܐܬܐ ܠܗ. ܐܘܐ ܝܠܗ ܩܐܡܐ ܕܠܫܢܢ. ܐܘܐ ܝܠܗ ܚܕ ܣܒܒ ܐܣܝܐ ܩܕ ܐܚܢܢ ܕܦܫܚ ܐܒܗ. ܘܚܕ ܓܗܐ ܕܒܬ ܐܡܪܢ، ܐܚܢܢ ܐܘܐ ܠܫܢܢ ܐܙܠ ܡܢܢ، ܐܚܢܢ ܗܝܝܘܬܢ ܚܫܐ ܝܠܗ ܡܢܢ. ܣܒܒ ܐܝܟ ܕܐܡܝܪܝ، ܐܝܡܢ ܕܚܕ ܗܡܙܡ ܣܘܪܬ، ܒܝܕ ܐܒܗ ܕܝܗ ܝܠܗ ܣܘܪܝܐ. ܗܪ ܐܝܟ ܕܝܠܗ ܚܕ last name ܕܝܗ ܚܘܫܒܐ، ܝܢ ܣܗܕܐ، ܝܢ ܕܐܡܪܬ ܐܘܐ ܕܝܢ ܝܠܗ. ܝܥܢܝ ܐܢܐ ܝܠܗ ܢܝܫܢܩܐ ܕܗܝܝܘܬܐ. ܚܕ ܕܠܒܫ ܓܘܠܐ ܕܝܢ، ܕܐܡܪܬ ܐܘܐ ܓܘܠܐ ܕܝܢ ܝܠܗ. ܐܢܐ ܪܩܕܐ ܕܝܢ ܝܠܗ. ܗܕܝܐ ܠܐ ܝܘܢ ܐܢܐ ܒܐܡܪܐ. ܟܬܒܐ ܝܢܐ ܒܐܡܪܐ. ܘܐܚܢܢ ܐܢܐ ܪܩܕܐ ܕܝܢ ܘܐܢܐ ܙܡܪ̈ܝܬܐ ܕܝܢ ܥܡܡܝ̈ܐ، ܙܡܪ̈ܝܬܢ ܥܡܡܝ̈ܐ. ܐܘܐ ܠܫܢܢ ܣܦܘܬܢܝܐ. ܐܘܐ ܠܐ ܝܕܥܚ ܟܡܐ ܝܠܗ ܥܬܝܩܐ. ܐܠܐ ܗܕܝܐ ܗܘܚ ܥܒܕܐ ܫܘܦܠܛܐ، استنتاجات. ܐܢܐ ܚܫܒܢ ܐܘܐ ܠܫܢܐ ܒܪܐ ܠܗ، ܡܫܘܪܐ ܠܗ ܒܪܐ ܠܗ ܡܢ ܕܪܐ 8 ܩܕܡ ܡܫܝܚܐ ܒܚܒܛܐ ܬܪܝ ܠܫܢ̈ܐ، ܐܟܕܝܐ ܝܡܐ ܥܡ ܐܪܡܝܐ ܐܬܝܐ. ܐܪܡܝܐ ܐܬܐ ܠܗ ܓܘ ܡܕܝܢܬܐ، ܝܗܘܐ ܚܕ ܡܢܕܝ ܐܝܬ ܗܘܐ ܓܘܗ ܦܫܝܩܘܬܐ، ܐܝܬ ܗܘܐ ܓܘܗ ܦܫܝܛܘܬܐ، ܝܥܢܝ ܗܣܢܝܘܬܐ. ܣܒܒ ܝܗܘܐ بأبجد ܗܘܙ، ܠܐ ܝܗܘܐ مقطعي، ܠܐ ܝܗܘܐ ܡܐܟ ܠܫܢܐ ܐܟܕܝܐ مقطعي. ܗܘܐ ܠܗ ܒܘܫ ܗܣܢܝܐ ܘܐܢܫ̈ܐ ܩܡ ܠܗ ܗܡܙܘܡܐ ܠܗ. ܝܥܢܝ ܐܝܐ ܣܘܪܬ ܡܒܝܘܢܐ ܦܝܫܐ ܝܗܘܐ ܗܘܡܙܡܬܐ ܓܘ ܓܕܢ̈ܐ، ܓܘ ܥܠܘܠ̈ܐ ܕܢܝܢܘܐ ܘܒܒܠ ܘܚܕܝܐ ܘܫܪܟܐ ܕܡܕܝܢܬ̈ܐ ܕܐܬܘܪ̈ܝܐ، ܕܪܐ 8 ܩܕܡ ܡܫܝܚܐ. ܐܝܐ ܬܚܘܝܬܐ. ܚܪܬܐ ܐܝܬܠܢ ܪܒܐ ܡܢ ܡܠܦܢ̈ܐ ܗܘܢܐ ܒܐܡܪܐ ܗܕܟܐ، ܝܥܢܝ ܗܘܠܗ ܒܐܡܪܐ مثلا ܝܘܣܦ ܚܒܝ، ܗܘܠܗ ܒܐܡܪܐ ܐܘ ܠܫܢܐ ܕܝܗܘܐ ܗܡܙܘܡܐ ܡܢ ܕܪܐ 8، 7 ܩܕܡ ܡܫܝܚܐ، ܐܘܐ ܝܠܗ ܗܘ ܠܫܢܐ ܕܗܡܙܡܝ ܗܘܘ ܠܗ، ܐܝܐ ܣܘܪܬ ܝܠܗ ܒܐܡܪܐ ܕܐܕܝܘܡ، ܗܘ ܠܫܢܐ ܕܗܡܙܡܝ ܗܘܘ ܠܗ ܐܬܘܪ̈ܝܐ ܥܕܢܐ ܕܣܒܝ ܠܒܒܠ ܘܣܒܝ ܠܐܫܘܪܝ. ܗܪ ܗܕܟ ܗܘܠܗ ܒܐܡܪܐ rhétorique. ܗܘ ܗܘܠܗ ܒܐܡܪܐ ܐܘܓܝܢ ܡܢܐ، ܐܢ ܥܒܕܝܬܘܢ ܘܣܗܡ ܙܘܕܐ ܡܢܘܟܘܢ ܡܦܠܚܝ ܠܗ ܠܟܣܝܩܘܢ ܕܐܘܓܝܢ ܡܢܐ، ܐܘܓܝܢ ܡܢܐ ܪܒܐ ܕܘܟܢ̈ܐ ܗܘܠܗ ܒܐܡܪܐ ܣܘܕܝܬܐ، ܐܝܢܐ ܐܢܐ ܒܬ ܟܬܒܢܗ. سوادية، ܗܝ كلمة، ܗܘ ܚܒܪܐ ܕܒܥܝܐ ܝܗܒܠ ܠܗ ܡܥܢܝܐ ܕܝܗ، ܗܘܠܗ ܒܐܡܪܐ سوادية، لكني أثبتها. ܝܥܢܝ ܐܝܬ ܗܘܐ ܠܫܢܐ ܣܘܕܝܐ ܗܡܙܘܡܐ. ܐܝܢܐ ܥܠܬܐ ܕܣܘܪܬ ܕܠܐ ܪܫܠܢ ܐܒܗ ܝܗܘܐ ܠܫܢܐ ܩܐܡ ܒܝܬܐ، ܐܝܬ ܠܗ ܬܘܪܨ ܡܡܠܠܐ ܕܓܢܗ، ܐܝܬ ܠܗ ܚܫܠܝܬ̈ܐ ܕܓܢܗ، ܐܝܬ ܠܗ قاموس، ܠܟܣܝܩܘܢ ܕܓܢܗ، ܠܐ ܦܝܫܠܗ ܟܬܝܒܐ. ܠܡܐ ܠܐ ܦܝܫܠܗ ܟܬܝܒܐ؟ ܦܝ ܐܢܢܩܝܬܐ ܝܠܗ. ܒܬܪ ܕܐܚܢܢ ܐܬܘܪ̈ܝܐ ܬܘܚ ܒܥܕܢܐ ܕܚܢܦܘܬܐ، ܘܐܦ ܐܝܐ ܥܕܢܐ ܕܚܢܦܘܬܐ ܚܕܟܡܐ ܐܚܘܢܘ̈ܬܢ ܐܬܘܪ̈ܝܐ ܠܐ ܝܠܗ ܦܪܡܠܗ ܐܝܟ ܕܘܠܝܐ ܐܝܟ ܕܝܠܗ ܝܘܠܦܢܐ. ܐܚܢܢ ܐܘܐ مصطلح ܝܠܗ ܡܘܦܠܚܐ ܝܠܗ ܓܘ ܬܫܥܝܬܐ ܕܟܠܗ ܕܘܢܝܐ. ܩܕܡ ܡܫܝܚܝܘܬܐ ܘܠܐ ܐܡܪܐ ܠܗ ܚܢܦܘܬܐ الوثنية، ܡܐܟ ܕܝܠܗ ܡܘܫܠܡܢ̈ܐ، ܩܕܡ ܡܘܫܠܡܢܘܬܐ ܐܡܪܝ ܠܗ جاهلية. ܗܕܝܐ ܕܘܙ ܝܠܗ، ܠܐ ܝܠܗ ممكن، ܠܐ ܝܠܗ ܫܪܝܪܬܐ ܕܚܕ ܡܫܘܚܬܐ ܡܐܟ قفا نبكي من ذكرى حبيب ومنزلي، ܗܘܐ ܚܕ ܐܢܫܐ جاهل ܟܬܝܒ ܠܗ. No، ܠܐ ܒܪܝܐ ܝܠܗ، ܠܐ ܝܠܗ ܒܪܗܘܢܐ. ܚܢܦܘܬܐ ܠܐ ܝܠܗ إنه ܐܢܬ ܠܝܬ ܠܘܟ ܐܠܗܐ ܝܢ ܠܐ ܝܕܥܬ ܐܠܗܐ. ܠܐ، ܐܚܢܢ ܟܐ ܣܓܕܚ ܗܘܐ ܠܨܢܡ̈ܐ. ܐܘܐ ܚܕ ܡܢܕܝ ܟܝܢܝܐ ܝܠܗ ܓܘ ܬܫܥܝܬܐ ܕܒܝܬ ܢܗܪܝܢ. ܚܕ ܐܠܗܐ ܟܕ ܡܝܬ ܗܘܐ، ܠܐ ܚܫܒܚ ܗܘܐ ܠܗ ܡܝܬ ܠܗ، ܟܐ ܥܒܕܚ ܗܘܐ ܠܗ ܕܘܡܝܐ ܕܚܕ ܟܐܦܐ، ܘܟܐ ܣܓܕܚ ܗܘܐ ܠܕܗܘ ܟܐܦܐ. ܗܘ ܟܐܦܐ ܟܐ ܐܡܪܚ ܗܘܐ ܠܗ ܐܠܗܐ ܐܫܘܪ، ܐܠܗܬܐ ܥܫܬܪ ܘܫܪܟܐ. ܘܐܚܢܢ ܗܠ ܕܝܗ ܓܘ ܡܬܢ ܓܘ ܒܝܕܐ، ܐܝܬܠܢ ܚܕ ܟܐܦܐ، ܫܡܐ ܕܝܗ ܝܠܗ ܡܪܝ ܓܝܘܪܓܝܣ. ܟܐ ܐܙܠܝ ܐܢܫ̈ܐ، ܟܐ ܡܛܒܝ ܦܘܢܕܐ، ܟܐ ܡܬܝ ܩܒܠܐ، ܟܐ ܡܬܝ ܫܡܐ ܡܪܝ، ܗܘ ܟܐܦܐ ܝܠܗ. رواية ܟܐ ܐܡܪܐ، رواية ܕܚܘܬܐ ܕܝܗ ܥܕܬܐ. ܐܢܐ ܦܪܨܘܦܐܝܬ ܠܐ ܗܡܢ. ܟܐܦܐ ܝܠܗ، ܗܘܚ ܡܬܐ ܚܕ ܪܡܙܐ، ܟܐ ܣܓܕܚ ܠܗ، ܟܐ ܡܚܒܚ ܠܗ، ܟܐ ܡܝܩܪܚ ܠܗ. ܐܝܐ ܝܠܗ ܚܢܦܘܬܐ، ܝܥܢܝ ܣܓܕܬܐ ܠܨܢܡ̈ܐ. ܘܐܝܐ ܝܠܗ ܚܕ فلسفة واقعية ܓܘ ܒܝܬ ܢܗܪܝܢ، ܟܕ ܐܚܢܢ ܠܐ ܝܘܚ ܗܘܐ ܡܐܟ فلسفة الفرعونية، ܝܥܢܝ ܐܬܘܪ̈ܝܐ ܠܐ ܝܗܘܘ ܡܐܟ ܦܪܥܘܢܝ̈ܐ. ܐܚܢܝ ܝܘܚ ܗܘܐ واقعيين، ܦܪܥܘܢܝ̈ܐ ܠܐ ܝܗܘܘ واقعيين. ܐܝܓܗ ܕܡܝܬ ܗܘܐ ܚܕ ܡܠܟܐ، ܠܐ ܗܡܢܝ ܗܘܘ ܐܘܐ ܡܝܬ ܠܗ، ܡܚܢܛܝ ܗܘܘ ܠܗ. فراعنة، ܐܝܐ ܝܠܗ فلسفة حياة ܟܣܠܗ، ܐܝܐ ܝܠܗ فلسفة ܠܐ واقعية. ܡܗܕܟ، ܐܝܐ فلسفة ܕܒܝܬ ܢܗܪܝܢ ܡܫܘܢܐ ܠܗ ܐܘܦ ܒܬܪ ܕܦܝܫ ܠܗ ܡܫܝܚܝ̈ܐ. ܐܘ ܫܡܐ ܕܣܘܪܬ ܚܕ ܡܢܕܝ ܓܪܓ ܝܕܥܚ ܠܗ، ܝܠܗ ܚܕ ܫܡܐ ܥܡܡܝܐ، شعبي، ܢܒܝܥܐ ܝܠܗ ܡܢ ܓܘܢ، ܐܚܢܢ ܝܘܚ ܡܘܬܒܐ ܠܗ ܠܫܢܢ، ܫܡܐ ܕܠܫܢܢ ܣܘܪܬ. ܠܝܬ ܗܘܐ ܢܘܟܪܝܐ ܕܪܐ ܕ8 ܩܡ ܡܫܝܚܐ ܕܝܘܚ ܡܘܬܒܐ ܠܗ ܣܘܪܬ. ܘܗܘ ܠܐ ܐܡܪܐ، ܦܪܦܘܠܐ ܠܐ ܐܡܪܐ، ܩܕ ܐܬܘܪ̈ܝܐ ܡܢ ܕܪܐ ܕ8، ܕܪܐ ܕ7 ܩܡ ܡܫܝܚܐ، ܡܫܘܪܐ ܠܗ ܡܢܦܘܠܐ ܐܠܦ ܡܢ ܫܡܐ ܕܐܠܗܝܗܝ ܘܫܡܐ ܕܠܫܢܝܗܝ. ܐܫܘܪ، ܐܠܗܐ ܐܫܘܪ ܦܝܫܐ ܝܠܗ ܫܘܪ. ܘܫܡܐ ܕܠܫܢܝܗܝ ܐܣܘܪܝܬ ܝܢ ܐܫܘܪܝܬ ܦܝܫܐ ܝܠܗ ܣܘܪܝܬ. ܘܗܠܒܬ ܛܘܘܪܐ ܠܫܢܝܐ ܗܘܝܐ ܝܠܗ، ܐܚܢܢ ܐܕܝܘܡ ܐܡܪܚ ܠܗ ܣܘܪܬ، ܚܕܟܡܐ ܝܠܗ ܣܘܪܬ، ܚܕܟܡܐ ܣܘܪܬ، ܚܕܟܡܐ ܣܘܪܬ. ܘܣܘܪܝܬ ܝܠܗ ܓܘ ܐܚܘܢܘ̈ܬܢ ܡܥܪ̈ܒܝܐ. ܘܐܘܐ ܐܝܐ ܣܘܪܬ ܕܝܢ ܕܝ ܗܡܙܘܡܐ ܠܗ ܐܚܢܢ، ܐܚܢܢ ܟܐ ܗܡܙܡܚ ܠܗ ܐܝܐ ܣܘܪܬ، ܐܝܟ ܕܐܡܝܪܝ ܡܒܝܘܢܐ ܡܢ ܕܪܐ ܕ8 ܩܡ ܡܫܝܚܐ ܘܗܠ ܐܕܝܘܡ، ܐܚܢܢ ܕܝܘܚ ܫܟܝܢܐ، ܕܝܘܚ ܝܬܝܒܐ ܠܡܕܢܚܐ ܕܩܠܬ. ܓܘ ܡܥܪܒܐ ܕܩܠܬ ܠܐ ܗܡܙܡܝ ܗܘܘ ܣܘܪܬ، ܗܡܙܡܝ ܗܘܘ ܣܘܪܝܬ. ܗܡܙܡܝ ܗܘܘ ܣܘܪܝܬ. ܐܘܐ ܠܥܙܐ ܕܝܗ ܕܝܗ ܡܥܪܒܝܐ. ܘܐܚܢܢ ܚܙܐ ܠܢ ܚܕܟܡܐ ܡܬܘ̈ܬܢ ܟܡܐ ܕܝܘܚ ܓܘ ܕܩܠܬ ܘܐܙܠܚ ܠܡܕܢܚܐ، ܪܚܩܚ، ܐܙܠܚ ܠܫܩܠܒܐ ܘܐܙܠܚ ܠܟܘܝܣܢܓܩ ܘܐܙܠܚ ܠܐܘܪܡܝ، ܒܚܙܚ ܡܥܒܕܢܘܬܐ ܕܠܫܢܐ ܐܟܕܝܐ ܒܘܫ ܪܒܐ ܝܠܗ ܡܢ ܡܥܒܕܢܘܬܐ ܕܠܫܢܐ ܐܟܕܝܐ ܪܒܐ ܩܘܪܒܐ ܠܕܩܠܬ. ܘܒܚܙܚ ܡܬܘ̈ܬܢ ܕܝܢܐ ܩܘܪܒܐ ܕܕܩܠܬ، ܡܨܐ ܠܗ ܐܪܡܝܐ ܕܫܒܪ، ܓܘ ܕܐܢܐ ܡܬܘ̈ܬܐ ܣܒܒ ܩܘܪܒܐ ܝܗܘܐ، ܡܨܐ ܠܗ ܕܫܒܪ ܘܥܒܕ ܡܥܒܕܢܘܬܐ ܠܣܘܪܬ ܕܐܢܐ ܕܘܟܢ̈ܐ، ܘܠܐ ܥܒܕ ܡܥܒܕܢܘܬܐ ܠܣܘܪܬ ܫܩܠܒܐ ܝܢ ܟܘܝܣܢܓܩ ܝܢ ܐܪܡܘܛܐ ܝܢ ܐܘܪܡܝ. ܩܐ ܛܘܦܣܐ، ܐܚܢܢ ܐܡܪܚ ܡܬܘ ܒܠܫܢܐ ܐܟܕܝܐ، ܡܬܘ، ܡܬܘ، ܝܥܢܝ قرية. ܣܒܒ ܐܚܢܢ ܒܠܫܢܐ ܣܦܪܝܐ ܝܠܗ ܩܪܝܬܐ، ܩܪܝܬܘ. ܐܚܢܢ ܓܘ ܠܫܢܐ ܟܠܣܝܟܝܐ ܝܠܗ ܩܪܝܬܐ، قرية. ܐܝܢܐ ܐܚܢܢ ܐܡܪܚ ܡܬܐ. ܓܘ ܫܩܠܒܐ ܠܝܬ ܚܕ ܐܢܫܐ ܕܫܩܠܒܐ ܐܡܪ ܡܬܐ. ܟܠܗ ܐܡܪܝ ܡܬܐ. ܐܦ ܓܘ ܐܪܡܘܛܐ، ܐܦ ܓܘ ܟܘܝܣܢܓܩ، ܐܦ ܓܘ ܐܘܪܡܝ، ܠܝܬ ܡܬܐ. ܐܝܢܐ ܐܚܢܢ ܟܣܠܢ ܓܘ ܗܟܪܝ ܐܝܬ ܗܘܐ ܡܬܐ. ܐܝܢܐ ܓܘ ܐܘܪܡܝ ܠܝܬ ܡܬܐ. ܘܩܡ ܚܕܟܡܐ ܐܢܐ ܐܡܝܪܝ ܬܘ ܒܘܫ ܥܬܝܩܬܐ ܝܠܗ ܡܢ ܬܘ، ܣܒܒ ܬܘ ܚܪܬܐ ܥܒܪܗ. ܐܬܘ̈ܬܐ ܪ̈ܟܝܟܐ ܚܪܬܐ ܡܘܪܝ ܠܢ ܓܘ ܠܫܢܐ. ܐܚܢܢ ܐܝܬܠܢ 22 ܐܬܘ̈ܬܐ، ܐܢܝ ܫܪ̈ܫܝܐ ܝܢܐ، ܐܢܝ أصيل ܝܢܐ، ܐܢܝ ܝܢܐ. ܡܕܝܢ ܒܪܓܫܐ ܝܘܚ ܩܕ ܟܡܐ ܕܝܘܚ ܪܚܩܐ ܡܢ ܡܥܒܕܢܘܬܐ ܕܝܗܘܐ ܐܪܡܝܐ ܫܟܝܢܐ ܓܘܗ، ܢܝܫܢܩ̈ܐ ܐܘ ܐܬܪ̈ܐ، آثار ܐܘ ترسبات ܕܐܟܕܝܐ ܘܢܐ ܦܠܛܐ. ܠܝܬ ܓܘ ܐܘܪܡܝ ܚܕ ܕܐܡܪ ܐܝܕܐ. ܐܝܕܐ. ܠܝܬ ܚܕ ܓܘ ܫܩܠܒܐ ܕܐܡܪ ܩܕܠܐ، ܕܠܐ، ܩܕܠܐ. ܠܝܬ. ܐܢܐ ܛܘܦܣ̈ܐ ܝܢܐ. ܐܢܐ ܛܘܦܣ̈ܐ ܟܐ ܫܩܠܚ ܡܢܝܗܝ ܦܝܕܐ ܘܕܪܫܚ ܠܗܘܢ ܡܢ ܚܒܪ̈ܘܬܢ، ܐܢܐ ܕܪܫܢ ܠܗܘܢ ܡܢ ܥܪܒܝܐ ܪܒܐ ܓܗ̈ܐ. ܘܐܚܬܘܢ ܒܝܕܥܝܐ ܝܬܘܢ ܡܢ ܕܐܢܐ ܠܥܙ̈ܐ، ܗܕܝܐ ܗܘ ܕܒܘܫ ܝܠܗ ܝܠܝܦܐ ܒܠܥܙܐ ܕܣܘܪܬ، ܘܒܘܫ ܨܦܝܝ ܓܘ ܐܘܡܬܐ، ܓܘܢ ܟܠܢ، ܘܠܐ ܝܠܗ ܐܬܘܪܝܐ، ܝܠܗ Geoffrey Khan. ܚܕ ܐܢܓܠܣܢܝܐ ܡܢ ܫܪܫܐ ܝܗܘܕܝܐ، ܗܢܕܘܝܐ. ܒܘܫ ܝܕܘܥܐ ܝܠܗ ܡܢ ܟܠܢ، ܒܠܥܙܐ ܕܟܠܢ. ܘܡܨܐ ܠܗ خلال 5 ܫܢ̈ܐ ܡܟܦܫ 130 ܠܥܙ̈ܐ ܕܣܘܪܬ. ܘܩܡ ܥܒܕ ܠܗܘܢ ܚܕ ܡܚܒܢܟܐ، database، ܓܘ Cambridge University، 130 ܠܥܙ̈ܐ ܐܝܬܠܗ. ܐܢ ܝܠܘܦ̈ܐ ܕܐܬܝ ܩܪܝ ماجستير ܝܢ دكتوراه، ܒܥܝ ܩܐ ܛܘܦܣܐ ܩܪܝ ܒܘܬ ܠܥܙܐ ܕܢܘܗܕܪܐ. ܐܝܬܠܗ ܚܕ ܡܢܕܝ ܡܘܬܒܐ، ܝܥܢܝ ܐܝܬܠܗ ܐܣܐ، ܐܝܬܠܗ ܒܢܟܐ، ܒܫܩܠ ܚܕܟܡܐ ܡܢܕܝܢ̈ܐ ܕܝܠܗ ܥܒܝܕܐ ܠܗ Geoffrey Khan، ܕܝܠܗ ܦܠܝܚ ܠܗ ܗܘ ܚܕܟܡܐ ܝܠܘܦ̈ܐ ܡܢܗ، ܬܠܡܝ̈ܕܐ ܕܝܗ، ܚܪܬܐ ܒܬ ܓܪܘܣ ܠܗ. ܡܗܕܟ Geoffrey ܒܐܡܪܐ ܝܠܗ ܓܘ ܚܕ ܟܬܒܐ، ܓܘ The Dialect of Qaraqosh، ܒܐܡܪܐ ܝܠܗ ܗܘ ܠܥܙܐ ܒܘܫ ܩܘܪܒܐ ܠܐܟܕܝܐ ܝܡܐ ܡܢ ܠܥܙܐ ܕܣܘܪܬ ܝܠܗ ܠܥܙܐ ܕܒܓܕܝܕܐ. ܘܠܐ ܗܘܐ ܛܘܦܣܐ. ܘܠܐ ܗܘܐ ܛܘܦܣܐ. ܐܦ ܓܘ ضمائر ܘܠܐ ܗܘܐ ܛܘܦܣܐ. ܘܗܠܒܬ Geoffrey ܐܝܬܠܗ ܟܬܒ̈ܐ ܪ̈ܫܝܐ ܓܘ ܠܥܙܐ ܕܝܗ، ܘܟܬܒܐ ܐܚܪܝܐ ܝܠܗ ܒܘܬ ܠܥܙܐ ܕܒܪܘܪ، ܬܠܬܐ ܕܘܒܩ̈ܐ. ܗܠ 2000 ܦܬܘܬ̈ܐ. ܐܘܐ ܚܕ ܟܟܚܐ، ܓܪܓ ܝܥܢܝ ܡܓܕ ܟܐܦܚ ܩܕܡܗ ܠܕܐܘܐ ܟܟܚܐ ܕܝܠܗ ܥܒܝܕܐ ܠܗ ܚܕ ܐܢܫܐ ܡܪܘܝܐ، ܚܕ ܐܢܫܐ ܒܝܕܥܝܐ ܝܠܗ ܐܘܐ ܠܫܢܐ ܓܙܐ ܝܠܗ، ܓܙܐ، ܐܝܒܗ ܥܘܬܪܐ، ܐܝܒܗ ܚܝܠܐ، ܐܝܒܗ ܡܢܕܝ، ܗܘܠܗ ܡܣܘܡܐ ܒܠܐ ܩܕ ܠܐ ܡܐܬ، ܝܢ ܩܕ ܥܒܕ توثيق، ܩܕ ܦܐܫ ܐܠܦܝ̈ܐ ܕܫܢ̈ܐ. ܗܠ ܠܐܟܐ ܡܛܢ ܠܚܘܬܡܐ، ܘܒܛܥܢܐ ܡܢܬܘܟܘܢ ܪܒܐ ܪܒܐ. ܐܢܐ ܕܝܠܝ ܐܕܝܘܡ ܐܝ ܚܕܟܡܐ ܡܘܪܝܚܐ ܠܝ ܝܢ ܥܪܩ ܠܝ، ܣܒܒ ܐܢܐ ܡܢ ܓܠܕܐ ܠܐ ܝܘܢ، ܝܥܢܝ، ܗܘܡܙܡܢ ܒܗܕܟܐ ܟܢܫܐ ܒܪܝܟܐ ܘܡܝܩܪܐ، ܘܪܒܐ ܛܥܢܢ ܡܢܬܐ ܡܢ ܟܠܘܟܘܢ، ܘܪܒܐ ܗܙܪ ܝܘܢ ܩܕ ܡܓܘܒܢ ܠܟܠ ܒܘܩܪܐ ܕܗܘܐ، ܒܠܟܐ ܕܠܐܟܐ ܠܐ ܡܨܚ، ܠܝܬ ܠܢ ܥܕܢܐ، ܐܝܢܐ ܐܢܐ ܐܡܝܢܐܝܬ ܡܢܘܟܘܢ ܝܘܢ، ܐܝܟܐ ܕܒܥܝܬܘܢ ܘܕܐܟܝ ܕܒܥܝܬܘܢ، ܘܬܘܕܝ ܙܟܝ ܠܟܠܘܟܘܢ. ܠܐܟܐ ܝܘܚ ܓܘ ܬܘܪܓܡܐ ܕܐܣܝܐ ܪܘܒܝܢ ܒܝܬ ܫܡܘܐܝܠ، ܝܗܘܐ ܚܕ ܬܘܪܓܡܐ ܪܒܐ ܫܦܝܪܐ ܘܐܘܠܨܝܐ، ܘܒܣܒܪܐ ܝܘܢ ܐܢܝ ܕܝܗܘܘ ܗܕܝܪ̈ܐ ܩܕ ܦܝܫܐ ܚܕ ܝܘܬܪܢܐ ܡܢܗ، because ܠܫܢܢ ܝܠܗ ܚܕ ܡܢܕܝ، ܚܕ ܡܢ ܐܣ̈ܐ ܕܐܘܡܬܐ ܚܡܝܠܐ ܝܠܗ ܠܫܢܐ. ܘܠܝܬܐ ܝܠܗ ܠܟܠ ܝܡܐ، ܘܠܝܬܐ ܝܠܗ ܠܟܠ ܒܒܐ، ܐܝܐ ܐܓܪܬܐ ܡܡܛܝ ܠܗ ܩܐ ܒܢܘܢ̈ܗ ܩܕ ܠܫܢܢ ܐܡܝܢܐܝܬ ܦܐܫ ܟܢܕܘܪܐ ܘܠܐ ܟܠܐ ܘܠܐ ܗܘܐ ܡܚܝܠܐ ܘܠܐ ܢܦܠ. ܐܢ ܠܐ ܡܦܠܚܚ ܠܗ ܠܫܢܢ ܠܐ ܦܐܫ. ܐܢ ܠܐ ܡܦܠܚܚ ܠܗ ܠܫܢܢ ܚܒܪ̈ܢܗ ܒܬ ܗܘܝ ܡܚܝܠܐ. So ܐܢܐ ܒܚܫܒܐ ܝܘܢ ܟܠ ܐܢܫܐ ܕܝܠܗ ܚܙܝܪܐ، ܟܠ ܐܬܐ ܐܬܘܪܝܬܐ، ܟܠ ܓܒܪܐ ܐܬܘܪܝܐ ܕܝܠܗ ܚܙܝܪܐ، ܠܐܟܐ ܫܩܠ ܝܘܬܪܢܐ ܘܡܡܛܝ ܠܗ ܩܐ ܒܢܘܢ̈ܗ ܘܐܓܪܬܗ ܡܡܛܝ ܠܗ ܩܕ ܠܫܢܢ ܦܐܫ ܐܡܝܢܐܝܬ ܡܗܡܙܘܡܐ ܒܝܗ. ܐܕܝܘܡ ܗܕܪܬܐ ܝܘܢ ܐܡܘܪܐ ܕܟܬܘܪ ܪܘܒܝܢ ܒܝܬ ܫܡܘܐܝܠ، ܝܗܘܐ ܒܣ ܕܡܚܡܝܬܐ ܕܠܫܢܐ ܐܬܘܪܝܐ، ܘܕܐܟܝ ܡܗܝܪ ܩܕ ܐܚܢܝ ܐܘܡܬܢ ܒܘܫ ܚܝܐ. ܣܒܒ ܐܚܢܝ ܕܐܟܝ ܚܝܐ ܐܘܡܬܢ ܝܠܗ ܚܝܐ ܒܠܫܢܢ، ܟܡܐ ܕܗܡܙܡܚ ܠܫܢܐ ܣܘܪܬ ܐܘܡܬܢ ܒܘܫ ܒܚܝܐ. ܗܠܒܬ ܝܗܘܐ ܠܗ ܡܢܗܪܬܐ ܪܒܐ ܒܣܡܬܐ، ܪܒܐ ܛܝܡܢܬܐ، ܐܝܬܠܢ ܐܝܩܪܐ ܒܝܗ ܕܐܝܬܢ ܗܕܟܐ ܦܪ̈ܨܘܦܐ ܟܐ ܦܠܚܝ ܩܐ ܐܘܡܬܐ ܘܦܠܚܝ ܩܐ ܠܫܢܐ ܕܐܘܡܬܐ. ܘܪܒܐ ܚܕܝܬܐ، ܪܒܐ ܝܠܦ ܠܝ، ܗܠܒܬ ܐܦܢ ܝܗܘܐ ܡܬܚܐ 2 ܣܥܬ̈ܐ، ܒܣ ܪܒܐ ܝܠܦ ܠܝ ܘܕܐܟܝ ܕܐܡܪܚ ܐܢܐ ܗܡ ܡܢ ܕܝܢ ܐܡܪܚ ܩܐ ܟܠܗ ܡܪ̈ܘܬܐ، ܡܠܦܝ ܒܢܘܢ̈ܝܢ ܙܥܘܪ̈ܐ، ܗܡܙܡܝ ܠܫܢܝܢ، ܐܘܦܢ ܚܫܒܝ ܠܫܢܢ ܗܕܝܐ ܠܐ ܝܠܗ ܡܦܠܘܚܐ ܠܗ ܪܒܐ ܐܢܫ̈ܐ ܓܘ، ܐܡܪܚ، ܬܒܝܠ ܕܘܢܝܐ، ܐܝܢܐ ܗܠܒܬ ܗܪ ܠܫܢܐ ܡܚܙܐ ܡܢܝ ܝܠܗ ܐܢܝ. So ܟܠܗ ܐܢܫ̈ܐ ܗܢ ܗܡܙܡܝ ܡܢ ܒܢܘܢ̈ܝܢ ܠܫܢܐ ܣܘܪܬ، ܗܠ ܗܒܬ ܚܡܚ ܠܗ ܠܫܢܐ ܕܝܢ ܘܡܚܡܚ ܠܗ ܐܘܡܬܢ. ܡܘܚܒ̈ܢ، ܚܙܐ ܠܢ ܘܫܡܥ ܠܢ ܐܚܢܢ ܘܐܚܬܘܢ ܠܐܢܢܩܝܘܬܐ ܕܠܫܢܐ ܩܕ ܦܝܫܝ ܡܘܩܪܝܐ ܒܟܠ ܫܘܦܢ̈ܐ ܘܦܝܫܝ ܝܠܝܦܐ ܗܪ ܗܕܟ ܩܐ ܒܢܘܢ̈ܐ ܘܩܐ ܐܢܝ ܐܬܝܢ̈ܐ ܕܒܬܪ ܡܢܢ. ܗܠܒܬ ܟܠܗ ܐܗܐ ܩܡ ܫܡܥܚ ܠܗ ܥܡ ܕܟܬܘܪ ܪܘܒܝܢ، ܗܘ ܕܩܡ ܡܢܗܪܢ ܒܘܬ ܕܐܗܐ ܡܠܘܐܐ. ܐܝܢܐ ܐܚܢܢ ܐܝܟ ܚܘܪܙܐ ܕܫܒܘܥܐ ܒܡܛܝܐ ܝܘܚ ܚܘܬܡܐ ܕܚܠܩܬܢ ܩܐ ܕܐܗܐ ܫܒܘܥܐ. ܩܒܠܘܢ ܟܠ ܚܘܒܢ ܘܐܝܩܪܢ ܘܦܘܫܘܢ ܒܫܝܢܐ.